ຊ້ອນເດ້ເນາະ ນີ້ລາຍແຕ່ອີ່ພໍ່ອີ່ແມ່ ທີ່ປູ່ຍ່າຕາຍາຍເຮົານີ້ ລາຍນີ້ສຸດຍອດ. ແຕ່ວ່າມັນກໍມີລາຍອື່ນອີກ ຢາກຟັງລາຍອື່ນ ສາທິດໃຫ້ພີ່ ໃຫ້ລູກໃຫ້ຫຼານເຮົາໄດ້ຟັງ ຫາກໍຕິດໃຈເນາະ ຈັກເອົາລາຍອື່ນນຳເນາະ. ເອີ ລາຍໃດ? ລາຍລົມພັດພ້າວໄດ້ບໍ່ພໍ່? ລົມພັດພ້າວ ຫຼືລົມພັດໄພ? ໂອ້ ລົມພັດພ້າວເຂົາກໍເອີ້ນ. ເອີ ລາຍລົມພັດໄພເຂົາກໍວ່າ. ເອີ ມັນເປັນຫຍັງ ລາຍມັນເປັນຫຍັງມາຈັ່ງຊັ້ນ? ເພາະວ່າຄົນໂບລານເພິ່ນຊິເບິ່ງ ເວລາລົມມານີ້ ພັດໃບພ້າວໃບໄພ ມັນຊິເປື່ອງອ່ອນໂຍນ ເພິ່ນມາຜູກເປັນລາຍແຄນ. ເອົາລອງເບິ່ງດູພໍ່. ພໍໄດ້ຢູ່ຕົວະ. ເອົາລອງເບິ່ງ ພໍໄດ້ຢູ່ ລາຍເກົ່າໆເນາະ. ເອີ ລາຍເກົ່າໆ. ອັນນີ້ກໍສຸດຍອດ ອັນນີ້ກໍສຸດຍອດພໍ່ ອັນນີ້ກໍສຸດຍອດ ແຕ່ວ່າຟັງລາຍອື່ນອີກນຳແດ່. ຟັງລາຍໃດແດ່? ຢາກຟັງໄອ້ກາເຕັ້ນກ້ອນແໝ ມັນເປັນຈັ່ງໃດ ຄື ໂອ້ ເພິ່ນກະຢູ່ໄທຊົນນະບົດເຮົານີ້ ຢູ່ນຳໄຮ່ນຳນານີ້ ຍາມໄຖນາແລ້ວນີ້ ກ່ອນຊິໄຖກໍຕັ້ງສຸເລັງສຸເລັງ ກາມັນກໍມາເຕັ້ນຫາກິນແມກກິນມົດກິນແມງເນາະ. ມັນກໍເປັນຈັງຫວະ ລອງເບິ່ງດູພໍ່ ມັນຊິມ່ວນສ່ຳໃດ. ເອີ ລອງເນາະ. ເອີ ລອງເບິ່ງ. ລາຍນີ້ກໍບໍ່ທຳມະດາພໍ່. ເອົາ ທຳມະດາ ບໍ່ທຳ